အာရက္ခပြည်သူပြည်သား ဘောလုံးအားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ်၊ တန်ဆောင်မုန်းလဆန်း 9 ရက်၊ ခရစ်နှစ် 2025 ခုနှစ်၊ အောက်တိုဘာလ 29 ရက်၊ ဗုဒ္ဓဟူးနေ့ မိုးထားဘက် တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပြ ဖြစ်ပါတယ်။ အေနေ့ မိုးထားဘက် သတင်းတွေကိုတော့ ကျွန်တော် ထွန်းစံနဲ့အတူ အကျွဲမျိုးမြတ်တို့က တင်ဆက်ပေးလောက်ပါစွာပါ။ ဟုတ်ပါတယ် မမျိုးမြတ်၊ ဒီနေ့ မိုးထားဘက်မှာ နားထောင်ကြရဖို့ ပြည်တွင်းသတင်းတွေကတော့ စစ်တွေမြို့ထဲက လူငယ် လူလတ်ပိုင်း အရွယ်တွေကို စစ်ကော်မရှင်တပ်က အတင်းအဓမ္မ ဖမ်းဆီးပနာ စစ်မှုထမ်းဖို့ ပို့ဆောင်လို့ ဟိနေပါတယ်။ တောင်ကုတ်မှာ 2 လကျော်အတွင်း တရားမဝင် ပြင်ပအရက် ဘီယာပုလင်း 400 ကျော်ကို ဒီလ ဖမ်းဆီးရမိခပါတယ်။ ကျောက်တော်မှာ တနေ့တပယ် ဝက်မွေးစားသူတွေ အရင်ကထက် ပိုများလာနေတယ် သတင်းတွေပါ။ မမျိုးမြတ်ဘက်ကို ရောက်ဟိနေတဲ့ ပြင်ပသတင်းတွေကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါတယ် ကိုထွန်းစံအောင်။ အကျွဲမိုးသို့ ရောက်ဟိနေတဲ့ ပြင်ပသတင်းတွေကတော့ သပိတ်ကြောင်းကို စစ်ကော်မရှင်တပ် ဗုံးချလို့ ပြည်သူ 2 ယောက် သေဆုံးလာပါတယ်။ မြန်မာပြည်က တိုင်းရင်းသားလက်နက်ကိုင် 27 ဖွဲ့နဲ့ အတိုက်အခံအင်အားစုတွေကို မလေးရှားသို့ ဖိတ်ခေါ်ဆွေးနွေးလာဖို့ မလေးရှားဝန်ကြီးချုပ်က ပြောပါတယ်။ ပါကစ္စတန် ပူးတွဲစစ်ဦးစီးချုပ်ကို ဘင်္ဂလားဒေ့ရှ် လက်ဆောင်ပေးလိုက်တဲ့ ဘင်္ဂလားပိုင်နက်ထဲ အိန္ဒိယနယ်နိမိတ် ထည့်ဆွဲထားတဲ့ မျက်နှာဖုံးပါ စာအုပ် လူပြောများနေပါတယ်။ ယင်းပြင်ပသတင်းတွေ အပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတွေကိုလည်း တင်ဆက်ပေးလောက်ဖို့ ဟိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိနေတဲ့ ပြည်တွင်းသတင်းတွေကို တစ်ခေါက်လောက် ပြောပြပေးပါ။ ဟုတ်ပါတယ် မမျိုးမြတ်၊ အရင်ဦးဆုံး တစ်ပုဒ်အနေနဲ့ စစ်တွေမြို့ထဲက လူငယ် လူလတ်ပိုင်း အရွယ်တွေကို စစ်ကော်မရှင်တပ်က ဖမ်းဆီးပနာ စစ်မှုထမ်းဖို့ ပို့ဆောင်လို့ ဟိနေတဲ့ သတင်းပါ။ အကြမ်းဖက် စစ်ကော်မရှင် ထိန်းချုပ်ထားတဲ့ စစ်တွေမြို့မှာ ယခု အောက်တိုဘာလအတွင်း စစ်ကော်မရှင်တပ်ကြောင့် မြို့ထဲက လူငယ် လူလတ်ပိုင်း အရွယ်တွေကို အတင်းအဓမ္မ ဖမ်းဆီးမှုတွေ ပြုလုပ်ပြီးကေ စစ်မှုထမ်းဖို့ ပို့ဆောင်နေတယ်လို့ စစ်တွေမြို့ခံတို့က ပြောပါတယ်။ စစ်တွေမြို့မှာ အသက် 20 အရွယ်ကနေ အသက် 40 အရွယ်ထိ အရွယ်ကောင်း အမျိုးသားတွေကို စစ်ကော်မရှင်တပ်က ဖမ်းဆီးပနာ စစ်တွေမြို့ကနေ ရန်ကုန်သို့ လေယာဉ်နဲ့ စစ်မှုထမ်းဖို့ ပို့ဆောင်လို့ ဟိနေစွာပါ။ ယင်းအတင်းအဓမ္မ ဖမ်းဆီးသူတွေကို အကြမ်းဖက် စစ်ကော်မရှင်တပ်နဲ့အတူ ဒေါ်စုမြရာဇာလင်း ဦးဆောင်တဲ့ ရခိုင်ပြည်လွတ်မြောက်ရေးပါတီ ALP တပ်ဖွဲ့တွေကလည်း ပူးပေါင်းပနာ ပြုလုပ်ပေးနေတယ်လို့ သိရပါတယ်။ ကုန်ခါတဲ့ အောက်တိုဘာလ 26 ရက်နေ့က စစ်တွေမြို့ ဒညဝတီရပ်ကွက်က စကမ ခ ရာအိမ်မှူး ဦးအောင်မြ၊ စကမ တပ်စွဲစွာ ALP စကမ တပ်နဲ့ ပူးပေါင်းပနာ ရပ်ကွက်တွင်း ပြည်သူတို့ကို ဖမ်းဆီးဖို့ စီစဉ်ခတယ်လို့ ဒေသခံတို့က ပြောပါတယ်။ သူ၏ညွှန်ကြားမှုကြောင့် ဒညဝတီရပ်ကွက်က ဝက်လျှောဆရာ ဦးကာဆင်း၊ မင်္ဂလာသုခကျောင်း ဒညဝတီရပ်ကွက်က ဦးဥက္ကာသမီးတို့ ဖမ်းဆီးခံရပြီးကေ ဒညဝတီရပ်ကွက်က တခြားဒေသခံတချို့မှလည်း ဖမ်းဆီးခံရဖို့ကို ကြောက်လန့်ပနာ ထွက်ပြေးတိမ်းရှောင်နေကြရတယ်လို့ သိရပါတယ်။ ယင်းအပြင် အောက်တိုဘာလ 25 ရက်နေ့ ည 10 နာရီ အချိန်လောက်မှာလည်း စစ်တွေမြို့ မင်းကန်ရပ်ကွက် အကွက် 9 နဲ့ အကွက် 10 ကို ALP အဖွဲ့ဝင် 10 ကျော်လောက်စွာ ကားနှစ်စီးနဲ့ ဝင်ရောက်လာပြီးကေ ရပ်ကွက်တွင်း အစ္စလာမ်ကို အကြောင်းပြပြီးကေ စစ်ဆေးမှုတွေ ပြုလုပ်ခပနာ လူငယ် 5 ယောက်ထက်မနည်းကိုလည်း ဖမ်းဆီးခေါ်ဆောင်လာတယ်လို့ ဆိုပါတယ်။ လက်ရှိယင်း ဖမ်းဆီးခံရတဲ့ စစ်တွေဒေသခံတွေနဲ့ ပတ်သက်လို့ အသေးစိတ်ကိုတော့ ကျွန်တော်တို့ Arakan Princess Media က စုံစမ်းလို့ ဟိနေပါတယ်။ အကြမ်းဖက် စစ်ကော်မရှင်ကြောင့် ကုန်ခါတဲ့ 2024 ခုနှစ်ကပင် စစ်တွေမြို့နယ် ရွာပေါင်း 20 ကျော်က သောင်းချီတဲ့ ဒေသခံတို့ကို စစ်တွေမြို့တွင်းမှာ လူသားဒိုင်းကာအဖြစ် ဖမ်းဆီးပိတ်လှောင်ထားစွာ ဖြစ်တဲ့ပင် လက်ရှိမှာလည်း ယင်းအပြစ်မဲ့ ပြည်သူတို့ကို နည်းမျိုးစုံသုံးပြီးကေ မတရားဖမ်းဆီးပနာ စစ်မှုထမ်းဖို့ ပို့ဆောင်လို့ ဟိနေစွာပါ။ တောင်ကုတ်မှာ 2 လကျော်အတွင်း တရားမဝင် ပြင်ပအရက်နဲ့ ဘီယာပုလင်း 400 ကျော်ကို ဒီလ သိမ်းဆည်းရမိခပါတယ်။ တောင်ကုတ်မှာ ပြီးခဲ့တဲ့ ဩဂုတ်လကနေ ယခု အောက်တိုဘာလအထိ 2 လကျော်အတွင်း တရားမဝင် ပြင်ပအရက် ဘီယာပုလင်း 400 ကျော်ကို အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန ဒီလက သိမ်းဆည်းရမိခတယ်လို့ တာဝန်ရှိသူတွေက ပြောပါတယ်။ အောက်တိုဘာလ 19 ရက်နေ့ ညစာ 2 နာရီအချိန်လောက်က တောင်ကုတ်မြို့နယ် ပန်းတော တောင်ကုတ်လမ်းနားမှာ ရှိတဲ့ ရေဘိုကီရွာက ဦးကျော်မျိုးသူနေအိမ်နဲ့ ဒေါ်တောင်တောင်ခိုင်ဆိုင်က စုစုပေါင်း အန်တမန်အရက် 129 ဗူးနဲ့ Grand Smoke 6 ပုလင်းတို့ကို သိမ်းဆည်းရမိခပါတယ်။ ယင်းအတူ ပြီးခဲ့တဲ့ စက်တင်ဘာလ 28 ရက်နေ့ ညစာ 4 နာရီ မိနစ် 20 လောက်မှာလည်း တောင်ကုတ်မြို့ ကံပြင်ရပ်ကွက်၏ ရွှေအင်းစျီး စားသောက်ဆိုင်က တရားမဝင် ရောင်းချနေတဲ့ Grand ရီ 1 ပုလင်း၊ Grand ဘီယာ 24 ပုလင်း၊ Grand Smoke 44 ပုလင်းနဲ့ ဝေယံဖြိုးပိုင်ဆိုင်တဲ့ ကုန်စုံဆိုင်က အန်တမန်အရက် 5 ဗူး အတို 9 ဗူး၊ တာပါအတို 10 ဗူးနဲ့ မြန်မာအတို 2 ဗူးတို့ကို ဒီလတပ်ဖွဲ့ဝင်တို့က သိမ်းဆည်းရမိခပါတယ်။ ယင်းအတူ ပြီးခဲ့တဲ့ ဩဂုတ်လ 30 ရက်နေ့ကလည်း တောင်ကုတ်မြို့နယ် ဝက်ကျိုက်ရွာရှိ နန်းဒေဝီ KTV အတွင်း တရားမဝင် ရောင်းချနေတဲ့ Grand ရီ 8 ပုလင်း၊ ဂရန်ပြာ ကိုးပလောင်း၊ ဂရန်စမု 21 ပလောင်း၊ အန်တမန်ရေ 91 ဗူးနန့် ABC အတို 90 ဗူးရို့ကို ဒေလ တပ်ဖွဲ့ဝင်ရို့က သိမ်းဆည်းရမိခါစွာပါ။ လမ်းဟိုင်း သိမ်းဆည်းရမိထားရေ တရားမဝင် ပြင်ပအရပ် ဘီယာတိကို အာရက္ခ ပြည်သူ့တော်လှန်ရေး အစိုးရ၏ တရားဥပဒေ စိုးမိုးရေးနန့် ပြည်သူ့လုံခြုံရေးဌာန ဒေလ တာဝန်ရှိသူရို့က စနစ်တကျ သိမ်းဆည်းထားရေလို့ သိရပါရေ။ အာရက္ခ ပြည်သူ့တော်လှန်ရေး အစိုးရစွာ အာရက္ခဒေသတွင်း တရားမဝင် ပြင်ပအရပ်၊ ဘီယာ၊ ဝိုင် စရေ ရိပ်မျိုးစုံ ပစ္စည်းတိ တင်သွင်းရောင်းချစွာကို လွန်ခါရေ 2024 ခုနှစ် စက်တင်ဘာလ 19 ရက်နေ့ကပင် စတင် ပိတ်ပင်ထားစွာ ဖြစ်ပီကေ ဒေသခံ ပြည်သူရို့ အနေနန့်လည်း တင်သွင်း ရောင်းချစွာတိ မပြုလုပ်ကတ်ဖို့နန့် လိုက်နာမှု မရှိဘဲနန့် ရောင်းချလို့ဟိန်းကေ တရားဥပဒေနန့်အညီ ဖမ်းဆီး အရေးယူလာဖို့ ဖြစ်ကြောင်းလည်း အသိပေးထားစွာ ဖြစ်ပါရေ။ ကျောက်တော်မှာ တနေ့တပတ် ဝက်မွေးဇာတ်သူတိ အရင်ကထက် ပိုများလာနီပါရေ။ ယခုအခါ ကျောက်တော်မြို့နယ်မှာ တပတ်တနေ့ ဝက်မွေးဇာတ်သူတိ အရင်ကထက် ပိုများလာနီရေလို့ ဒေသခံရို့က ပြောပါရေ။ လက်ရှိမှာ စားဝတ်နေရေး အခက်အခဲတိ အပါအဝင် တခြား အကြောင်းအရာတိ ကြောင့် အာရက္ခပြည်မှာ တနေ့တပတ် မွေးမြူရေးလုပ်ငန်းတိ လုပ်ကိုင်သူတိ များလာနီပီကေ ယင်းထဲ ကျောက်တော်မြို့နယ်က ရပ်ရွာတိမှာ ဝက်မွေးဇာတ်သူတိစွာ နှစ်ဆ လောက် တိုးလာနီရေလို့ ဒေသခံတိက ပြောဆိုထားစွာပါ။ အရင်က ဆိုကေ ပြင်ပတိကို လပနာ အလုပ် လုပ်ကိုင်ကတ် လူတိ များပါရေ။ အလုပ်အကိုင် အခွင့်အလမ်းလည်း များပါရေ။ ယင်းခါ ကိုယ့်ပြည် ကိုယ့်ရွာမှာ နီပနာ စိုက်ပျိုးရေး မွေးမြူရေး လုပ်ရေလူ နည်းလာပါရေ။ ယခုက အခြေအနေအရ အလုပ်အကိုင် ရွေးချယ်မှု အခွင့်အလမ်း ကောင်းမရှိ လူတိစွာ စိုက်ပျိုးရေး မွေးမြူရေး ဘက်သို့ လှည့်လာကတ်ပါရေ။ ဝက်မွေးဇာတ် လူတိလည်း များလာစွာက ဝက်သားဈေး ကောင်းလာစွာလည်း ပါပါဖို့ ကျွန်တော်တို့ ရွာမှာတော့ခါ ဝက်မွေးဇာတ်လူ နှစ်ဆ လောက် တိုးလာပါရေလို့ ကျောက်တော်ဒေသခံ ဝက်မွေးဇာတ်သူ တစ်ယောက်က ကျွန်တော်တို့ Arakan Princess Media သို့ ပြောဆိုထားစွာပါ။ လက်ရှိ ဝက်သားပေါက် တစ်ကောင်ကို 4 သိန်းကျပ်ကနေ 4 သိန်းခွဲတိလည်းကောင်း၊ ဝက်ကရီ တစ်ကောင်ကို 15 သိန်းကနေ သိန်း 20 ကျော်တိလည်းကောင်း ဈေးကောင်းရနီရေလို့လည်း သူက ပြောပါရေ။ အာရက္ခပြည်မှာ စစ်ဒဏ်ကြောင့် အာရက္ခပြည်သူရို့ စားဝတ်နေရေး အခက်အခဲ ကြုံနေရချိန်မှာ စိုက်ပျိုးရေး မွေးမြူရေး တစ်ခုခုကို တစ်ပတ်တစ်နေ့ ဇောက်ချလို့ လုပ်ကေ မိသားစု စားဝတ်နေရေးအတွက် မပူပင်ရကြောင်းလည်း သူက အကြံပြုလာပါတယ်။ လက်ရှိမှာ အာရက္ခပြည်တွင်း မြို့နယ်တိုင်းက အာရက္ခပြည်သူရို့စွာ တစ်နေ့တစ်ပတ် စိုက်ပျိုးရေး မွေးမြူရေး လုပ်ငန်းတိကို အရင်ကထက် ပိုလို့ လုပ်ကိုင်လာနေကြကြောင်းလည်း သိရပါတယ်။ ဟုတ်ပါရေ ကိုထွန်းစံ။ ဒီနေ့ မွန်တပတ် နားထောင်ကြရဖို့ ပြင်ပသတင်းတိထဲက ပထမဦးဆုံး တစ်ပုဒ်အနေနဲ့ သပိတ်ကြောင်းကို စစ်ကော်မရှင်တပ် ဗုံးချလို့ ပြည်သူနှစ်ယောက် သေဆုံးလာပါတယ်။ မြန်မာပြည် မန္တလေးတိုင်း သပိတ်ကျင်းမြို့နယ် ဇရပ်ကွင်းရွာကို အောက်တိုဘာ 28 ရက်နေ့က စစ်ကော်မရှင်တပ်က ထပ်မံ ဗုံးကြဲတိုက်ခိုက်မှုတိ ပြုလုပ်ခလို့ ပြည်သူနှစ်ယောက် သေဆုံးလာပါတယ်။ အောက်တိုဘာ 28 ရက်နေ့ ညစာ 4 နာရီအချိန်လောက်မှာ တိုက်ပွဲဖြစ်ပွားစွာ မရှိရေ ဇရပ်ကွင်းရွာကို အကြမ်းဖက်စစ်ကော်မရှင်တပ်က လေကြောင်းတိုက်ခိုက်မှု လေးကြိမ်နဲ့အတူ ဒရုန်းနဲ့ပါ ဗုံးချတိုက်ခိုက်ခစွာ ဖြစ်တယ်လို့ သိရပါတယ်။ ယင်းပင် တိုက်ခိုက်မှု ပြုလုပ်ခစွာမှာ အရပ်သားပြည်သူနှစ်ယောက် သေဆုံးခစွာနဲ့အတူ လူနေအိမ်တိမှာလည်း ထိခိုက်ပျက်စီးမှုတိ ဖြစ်ပေါ်ခပါတယ်။ ယင်းအတူ အောက်တိုဘာ 29 ရက်နေ့ကလည်း ဇရပ်ကွင်းရွာထဲကို စစ်ကော်မရှင်တပ်က ဒရုန်းနဲ့ ဗုံးကြဲတိုက်ခိုက်မှုတိ ပြုလုပ်ခလို့ အမျိုးသားနှစ်ယောက် သေဆုံးမှုတိ ဖြစ်ပေါ်ခပါသေးတယ်။ ဆက်လက်ပြီးကေ မြန်မာပြည်က တိုင်းရင်းသားလက်နက်ကိုင် 27 ဖွဲ့နဲ့ အတိုက်အခံအင်အားစုတိကို မလေးရှားသို့ ဖိတ်ခေါ်ဆွေးနွေးလာဖို့လို့ မလေးရှားဝန်ကြီးချုပ်က ပြောပါတယ်။ မြန်မာပြည်က တိုင်းရင်းသားလက်နက်ကိုင် 27 ဖွဲ့နဲ့ အတိုက်အခံအင်အားစုတိကို မလေးရှားသို့ ဖိတ်ခေါ်ဆွေးနွေးလာဖို့လို့ မလေးရှားဝန်ကြီးချုပ် အန်နဝါအီဘရာဟင်က ထုတ်ဖော်ပြောဆိုပါတယ်။ မြန်မာပြည်မှာ စစ်ကော်မရှင်တပ် လုပ်ဖို့ဆိုရေ ရွေးကောက်ပွဲ မလုပ်ခင် အားလုံးပါဝင်နိုင်ရေး တွေ့ဆုံဆွေးနွေးပွဲအတွက် တိုင်းရင်းသားလက်နက်ကိုင် 27 ဖွဲ့နဲ့ အတိုက်အခံအင်အားစုတိကို မလေးရှားနိုင်ငံ ကွာလာလမ်ပူမြို့သို့ ဖိတ်ခေါ်ပြီးကေ စေ့စပ်ဆွေးနွေးလာဖို့လို့ အောက်တိုဘာ 26 ရက်နေ့က ကွာလာလမ်ပူမြို့မှာ ကျင်းပရေ အာဆီယံထိပ်သီးအစည်းအဝေးမှာ မလေးရှားဝန်ကြီးချုပ် အန်နဝါအီဘရာဟင်က ပြောကြားခပါတယ်။ ယင်းအပြင် စစ်ကော်မရှင်အနေနဲ့ တွေ့ဆုံဆွေးနွေးမှုတိ လုပ်ဆောင်လာဖို့ လူသားချင်းစာနာထောက်ထားမှု အကူအညီတိကို ဝင်ခွင့်ပေးဖို့၊ စစ်ပွဲတိ ချက်ချင်းရပ်ဖို့လည်း အာဆီယံဥက္ကဋ္ဌဖြစ်တဲ့ မလေးရှားဝန်ကြီးချုပ်က တိုက်တွန်းထားပါတယ်။ အောက်တိုဘာ 29 ရက်နေ့က ပြုလုပ်တဲ့ အာဆီယံထိပ်သီး ကုလသမဂ္ဂအစည်းအဝေးအပြီး ကုလသမဂ္ဂအထွေထွေအတွင်းရေးမှူးချုပ် အန်တိုနီယို ဂူတာရက်စ်ကလည်း မြန်မာပြည်မှာ လက်ရှိဖြစ်ပေါ်နေရေ အကြမ်းဖက်မှုတိကို ပြင်းထန်ရှုတ်ချခပြီးကေ ပဋိပက္ခတိကို ရပ်တန့်ဖို့၊ အရပ်သားတိကို ကာကွယ်ဖို့နဲ့ လူသားချင်းစာနာထောက်ထားမှုဆိုင်ရာ ဝင်ရောက်ခွင့်တိကို အတားအဆီးမရှိ ခွင့်ပြုဖို့ တိုက်တွန်းထားပါတယ်။ ယင်းအပြင် စစ်ကော်မရှင်အနေနဲ့ မတရားဖမ်းဆီးထားသူတိကို ပြန်လွှတ်ပေးဖို့နဲ့ လက်ရှိအခြေအနေတိအောက်မှာ ရွေးကောက်ပွဲကျင်းပကေ မတည်ငြိမ်မှုတိနဲ့ ဖိနှိပ်ခံရမှု ပိုမိုဆိုးဝါးလာဖို့ ဖြစ်တယ်လို့ သတိပေးပြောဆိုထားပါတယ်။ စစ်ကောင်စီအနေနဲ့ အာဆီယံက ချမှတ်ထားတဲ့ ဘုံသဘောတူညီချက် ငါးချက်ကို လိုက်နာဖို့ ပျက်ကွက်နေစွာကြောင့် အာဆီယံထိပ်သီးအစည်းအဝေးသို့ စစ်ကော်မရှင်ခေါင်းဆောင် မင်းအောင်လှိုင်ကို တက်ရောက်ခွင့် ပိတ်ပင်ထားပါတယ်။ ဆက်လက်ပြီးကေ ပါကစ္စတန် ပူးတွဲစစ်ဦးစီးချုပ်ကို ဘင်္ဂလားဒေ့ရှ် လက်ဆောင်ပီးလိုက်တေ ဘင်္ဂလားပိုင်နက်ထဲ အိန္ဒိယနယ်နိမိတ် ထည့်ဆွဲထားရေ မျက်နှာဖုံးပါ စာအုပ် လွတ်မြောက်နေပါရေ။ ဘင်္ဂလားဒေ့ရှ် ကြားဖြတ်အစိုးရခေါင်းဆောင် မိုဟာမက်ယူနုတ်က ပါကစ္စတန် ပူးတွဲစစ်ဦးစီးချုပ် ဗိုလ်ချုပ် ဆာဟီရာ ရှမ်ရှက် မီယာကို စာအုပ် လက်ဆောင်ပီးရေကိစ္စ အိန္ဒိယ သတင်းစာတိမှာ အကျယ်တဝံ့ ဖော်ပြနေကေပြီးကေ လွတ်မြောက်နေပါရေ။ အောက်တိုဘာ 25 ရက်နေ့ ဘင်္ဂလားဒေ့ရှ်နိုင်ငံ ဒါကာမြို့ဟိ ဂျာမူနာ အင်းရိပ်သာမှာ မိုဟာမက်ယူနုတ်က ပါကစ္စတန် ပူးတွဲစစ်ဦးစီးချုပ်ကို လက်ဆောင်ပီးခရေ ယင်းစာအုပ် မျက်နှာဖုံးဟိ ဘင်္ဂလားဒေ့ရှ် မြေပုံထဲ အိန္ဒိယ အရှေ့မြောက် ပြည်နယ်ကိုပါ ထည့်သွင်း ရေးဆွဲထားစွာပါ။ အောင်ပွဲခံခရောင်း အနုပညာ ဘင်္ဂလား၏ ရောင်နီသိတ် လို့ နာမည်ပီးထားရေ ယင်းစာအုပ် မျက်နှာဖုံးမှာ အိန္ဒိယနိုင်ငံ အာသံ၊ မီဇိုရမ်၊ မဏိပူရ၊ ထရိပူရ၊ အရုဏာချယ်ပရာဒက်ရှ် နှင့် အနောက်ဘင်္ဂါ ပြည်နယ်တိကိုပါ ထည့်သွင်း ရေးဆွဲထားပါရေ။ အိန္ဒိယ သတင်းစာတိ အာဘော်အရ ယင်း မြေပုံစွာ ဒါကာ အခြေစိုက် ဆူတရာနဗီ ဘင်္ဂလား အစ္စလာမ္မတ် အသင်း၏ ဘင်္ဂလားဒေ့ရှ် မဟာဘင်္ဂလားဒေ့ရှ် အစ္စလာမ်ဝါဒ ထူထောင်ရေ ပြဿနာကို အခြေခံထားရေလို့ ဆိုပါရေ။ ယင်း အပြင် ဧပြီလအတွင်း မိုဟာမက်ယူနုတ်၏ တရုတ် ခရီးစဉ်အတွင်း အိန္ဒိယ အရှေ့မြောက် ပြည်နယ် ခုနစ်ခုစွာ သမုဒ္ဒရာ ထွက်ပေါက် ပိတ်နေရေ ကုန်းတွင်းပိတ် ဖြစ်ပနာ် ဘင်္ဂလားဒေ့ရှ်စွာ အိန္ဒိယ သမုဒ္ဒရာ၏ တစ်ယောက်တည်းသော စောင့်ကြည့်နေရေ လူ အဖြစ် ပြောခရေလို့ အိန္ဒိယ သတင်းတိက အတည်ပြုပါရေ။ ဟုတ်ပါတယ် မမျိုးမြ။ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပီးကတ်ပါမယ်။ နာပိုလီ ကွင်းလယ်ကစားသမား ဒီဘရိုင်း 2026 ခုနှစ်အထိ အနားယူရဖို့ ဟိနေတဲ့သတင်းပါ။ ပြင်းထန်ရေ ပေါက်ကြွက်သား ဒဏ်ရာကြောင့် ကွင်းလယ်ကစားသမား ဒီဘရိုင်းစွာ လာဖို့ 2026 ခုနှစ်အထိ အနားယူရဖို့ ဟိနေရေလို့ အားကစားသတင်း အများအပြားမှာ အောက်တိုဘာလ 27 ရက်နေ့က ဖော်ပြထားပါရေ။ ဒီဘရိုင်း 34 နှစ်စွာ ပြီးခရေ စနေနေ့က အင်တာမီလန်ကို 3 ဂိုး 1 ဂိုးနှင့် အနိုင်ရခရေ စီရီအေ ပွဲစဉ်မှာ ပယ်နယ်တီ သွင်းယူစဉ်မှာ ယင်း ညာဘက် ပေါက်ကြွက်သား ဒဏ်ရာကို ရဟိုက်ခစွာပါ။ စိစစ်မှုအရ ဒီဘရိုင်း၏ ညာဘက် ပေါက်မှာ ပြင်းထန်ရေ ဒဏ်ရာတစ်ခု ရဟိုက်ခပါရေ။ လက်ရှိမှာတော့ ပြန်လည် ထူထောင်ရေ အစီအစဉ်တိကို လုပ်နေပါပြီလို့ နာပိုလီ အသင်းက ထုတ်ပြန်ထားပါရေ။ ဒီဘရိုင်း ပြန်ကောလာဖို့ အချိန်ကို နာပိုလီဘက်က ဖော်ပြထားစွာ မဟိကေလည်း သတင်းတိကတော့ 2026 ခုနှစ်မှာ ပြန်ကစားနိုင်ဖို့လို့ ဆိုပါရေ။ မန်စီးတီး ကစားသမား ဒီဘရိုင်းစွာ နာပိုလီ အသင်းအတွက် အေရာသီ စီရီအေ ရှစ် ပွဲမှာ ၄ ဂိုးထိ သွင်းယူပီးထားပါရေ။ နည်းပြ တူတိုကို ဂျူဗင်တက်စ် ထုတ်ပယ် ဆိုရေ သတင်းပါ။ ပြိုင်ပွဲစုံ ရှစ် ပွဲ ဆက်တိုက် နိုင်ပွဲ ပျောက်ခပြီးရေနောက်မှာ အသင်း နည်းပြချုပ် တူတိုကို ဂျူဗင်တက်စ် အသင်း နည်းပြရာထူးက ထုတ်ပယ်လိုက်ပါရေ။ ဂျူဗင်တက်စ် အသင်းစွာ ပြီးခရေ စက်တင်ဘာ 13 ရက်နေ့က စလို့ နိုင်ပွဲ ပျောက်ဆုံးနေပြီးကေ အောက်တိုဘာ 27 ရက်နေ့က လက်ဇီယိုကို 1 ဂိုး ဂိုး မရှိနှင့် ရှုံးနိမ့်ရေ ပွဲအပြီးမှာ နည်းပြ တူတိုကို ထုတ်ပယ်လိုက်စွာပါ။ နည်းပြ တူတိုကို သူ၏ အဖွဲ့ဝင်တိနှင့်အတူ ဒီနေ့မှာ ရာထူးက ထုတ်ပယ်လိုက်ပါရေ။ သူတို့၏ ကြိုးစားမှုအတွက် အသင်းက ကျေးဇူးတင်ပါရေလို့ ဂျူဗင်တက်က ထုတ်ပြန်ချက်မှာ ဖော်ပြပါရေ။ ခရိုအေးရှား နည်းပြ တူတို 47 နှစ်စွာ ဂျူဗင်တက်က အသင်း၏ ကစားသမားဟောင်း တစ်ယောက် ဖြစ်ပြီးကေ ပြီးခရေ မတ်လက ဂျူဗင်တက်က နည်းပြအဖြစ် ခန့်အပ်ခံရပနာ် 7 လအကြာမှာ ထုတ်ပယ်ခံရစွာ ဖြစ်ပါရေ။ ဂျူဗင်တက်က အသင်းစွာ လက်ဟိ စီရီအေ အဆင့် 8 မှာ ရမှတ် 12 မှတ်နှင့် ရပ်တည်နေရေလို့ သိရပါရေ။ ဟုတ်ပါတယ်။ အခုတစ်ခါမှာတော့ နည်းပြ ဘရန်ဒန် ရောဂျာ စီးဒန်အသင်းက နုတ်ထွက်လိုက်ပါရေ။ ဟတ်စ် အသင်းကို 3 ဂိုး 1 ဂိုးနှင့် ရှုံးနိမ့်ခရေ ပွဲစဉ်အပြီးမှာ နည်းပြ ဘရန်ဒန် ရောဂျာစွာ စီးဒန် အသင်းက နုတ်ထွက်လိုက်ရေလို့ ကလပ်ဘက်က ကြေညာပါရေ။ ဘောလုံးမန်နေဂျာ ဘရန်ဒန် ရောဂျာစွာ အေနေ့မှာ သူ၏ နုတ်ထွက်စာကို တင်သွင်းခပါရေလို့ အောက်တိုဘာလ 28 ရက်နေ့မှာ အသင်းက ထုတ်ပြန်ခစွာပါ။ နည်းပြ ရောဂျာစွာ လွန်ခရေ 2023 ခုနှစ် ဇွန်လက စီးဒန် အသင်းသို့ ဒုတိယအကြိမ် နည်းပြ တာဝန်နှင့် ပြန်လည် ရောက်ဟိုက်ခစွာပါ။ မြောက်အိုင်ယာလန်နိုင်ငံသား ရောဂျာစွာ စီးဒန် အသင်းကို တာဝန်ယူခရေ နှစ်ကြိမ်စလုံးမှာ ဆုဖလား 11 လုံးထိ ဆွတ်ခူးပီးနိုင်ခပါရေ။ လက်ဟိမှာ စီးဒန် အသင်းကို နည်းပြဟောင်း မာတင် အိုနီ နှင့် ကစားသမားဟောင်း ရှောင် မလိုနီ တို့က ယာယီ တာဝန်ယူ ကိုင်တွယ်နေရေလို့ သိရပါရေ။ ဟုတ်ပါတယ်။ ဒီနေ့ မွန်းလွဲ သတင်း ထုတ်လွှင့်မှု အစီအစဉ်တိကတော့ ဒီလောက်ပါပဲ။ အကျွန်တော်တို့ Arakan Princess Media က ထုတ်လွှင့်နေရေ သတင်း အစီအစဉ်တိကို နေ့စဉ်နေ့တိုင်း မွန်းတန် 8 နာရီနှင့် ညစာ 8 နာရီရို့မှာ Facebook, website, YouTube နှင့် Telegram channel ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူ ပြည်သား အပေါင်း ဘေးဖယျတိက ကာကွယ်ကတ်ပြီးကေ စိတ် ချမ်းသာကြောင်း ကိုယ် ကျန်းမာ ကြောင်းနှင့် ပြည့်စုံ နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမ တို့က ဆုတောင်းမေတ္တာ ပို့သပါတယ်။ စောင့်မျှော် အားပေး နားထောင်ပီးခရေ အတွက်လည်း ကျေးဇူး အများကြီး တင်ပါတယ်။